ཇུ་ལེ། ལ་དྭགས་ཡུ་ཊི་སོ་མའི་ལེ་དང་ཀར་གིལ་ལི་མི་མང་ལ་ང་བསོད་ནམས་དབང་ཕྱུག་གི་འདི་ལན་ཡུ་ཊི་པོན་ཌི་ཅེ་རི་ནས་ཇུ་ཞུ་ཡིན། ཡང་ཁག་ཅན་ཅོས་ཏེ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་ཡིན། ཙ་པིག་ཐེ་ཚོམ་ཞིག་ཆ་རག་ཅི་ཞུ་ཡིན་ཅི་མི་ཞུ། གཞན་ལ་དྭགས་སི་ལོ་གསར་ལ་ང་ཏང་ལོ་ངན་རྒྱབ་བ་སྐྱུར་ཏེ་ལོ་བཟང་ང་བསུས་ཏེ་མོལ་ལ་ནོག། ཡིན་ནའང་དག་ས་ལ་དྭགས་པོ་ད་ཨི་ཟུག་ལམ་འགག་ཅིག་གི་ཀ་ཡོད་དེ་ནོག། ཀ་བོའི་ཀ་ལོ་བཟང་རྒྱབ་བ་སྐྱུར་ཏེ་ཡིན་ན་ལོ་ངན་རྒྱབ་བ་སྐྱུར་ཏེ་ཡིན་ཟེར་ཅེས་དཀགས་པོ་ཞིག་འདུག་བསམ་མ་རག། ཀ་ས་ངས་ལ་དྭགས་སི་ཡུ་ཊི་སོ་མའི་ནང་ང་སྲུང་སྐྱོབ་བི་མགོ་རྒྱན་པའི་ཀ་ཚིག་གསུམ་ཞུ་ཡིན་ཉེ་ཞ། ཀའོ་དེ་རིང་མ་ཁག་ཅན་སོང་སྟེ་འདུག། ཅི་ཞུ་ན་ང་ཏི་ལ་དྭགས་སི་ནང་ང་སིགས་ཤེ་ཌུལ་ལི་སྲུང་སྐྱོབ་པོ་དགོས་ཤེས་ཡིན་ནོག། སུ་ཚང་མས་སྐད་ཅིག་ནས་མོལ་ཏེ་སྟིང་ནས། ཆོས་ལུགས་ཚང་མ་སྲིད་དེ་སྡེ་ཚང་མ་མི་མང་ཚང་མས་མོལ་ཏེ་སྟིང་ནས་དེ་རིང་ཡང་ཁ་ཅིག་གིས་དེ་ནས་ཡུ་དགོས་ཤེས་མ་ནོག། ཨི་བོ་ཆ་ཡོང་ན་དེ་ནས་པན་ཅ་ཡད་མེད་མཁན་ཆ་ཅེས་ནོག། ཨི་བོ་ཡོང་ན་སུའི་ཧིལ་ཀའུན་སིལ་མེད་མཁན་ཆ་ཅེས་ནོག། དེ་ནས་མདང་ཅིག་ཀར་གིལ་ནས་ཡང་ཅིག་ཅིག་གིས་དེ་ནས་ཨི་བོ་དགོས་ཤེས་ཡོད་མེད་དེ་ནོག། ཧིལ་ཀའུན་སིལ་ལ་དབང་ཆ་བཏང་སྟེ་ཡང་ཅི་རྩོད་དགོས་ཡོད་དེ་མོལ་མཁན་ནི་ཐེ་ཚོམ་སེ་སྤེ་ར་རིག་ཅི་ཡ་ཡིན་ཅི་ཤེས་སྤེ་ལིན་ཅིག་བཏང་འདུག། དེ་ཕི་ཡ་མ་ཁག་ཅན་ཅོས་ཏེ་འདི་ལ་ངས་ཡུ་གསལ་པོ་ཅོ་ཡིན་བསམ་མ་རག། ཡུ་དགོས་ཤེས་ཡིན་ནོག་ག་མ་ནོག་ཐུགས་བསམ་སལ་ལ་མཛད་ཅོས་ཏེ། སྤེ་ར་ཞིབ་གསལ་ལ་ཆེ་སང་གོ་མ་ངས་མ་ཁག་ཅན་དོན་རྩ་གཉིས་ཉེ་ཞའི་མདུན་ལ་བོར་ཡིན་བསམ་མ་རག། ཉེ་ཐུབ་པའི་འགྱུར་བྱ་གུན་ནི་ནང་ནས། དང་པོ་ཉེ་ཞ་གུན་ལ་རྟགས་པ་སྟན་ཏེ་བཏང་བསམ་མ་རག། སིགས་ཤེ་ཌུལ་ཙམ་ཞིག་ཤུགས་ཅན་ཡིན། དབང་ཅན་ཡིན། ཁག་ཅན་ཡིན་ཟེར་ཏེ། ཉེ་ཐུབ་པར་ལི་མེན་ཊི་ནང་སི་ཊི་ཟེན་ཤིབ་ཨ་མེན་མེན་ཊི་བིལ་ཟེར་མཁན་བོ་བཱས་ཆ་ནང་མཉམ་པོ་དེ་ནས་དེ་ནང་ཉེ་ཞས་གཟིགས་ས་མཛད་དེ་ཡོད་ན་ཡུ་ཞུས་ཏེ་འདུག། ཕི་ལོག་ནས་སྐྱོད་མཁན་ནི་སྐྱབས་བཅོལ་པ་ཀ་རོར་གསུམ་བཞི་ཞིག་ཡོད་མོལ་ལ་ནོག། རྒྱ་གར་རི་ཕི་ལོག་ནས་སྐྱོད་མཁན་རྒྱ་གར་ལ་སྐྱབས་བཅོལ་པ་དེ་ཚང་མ་རྒྱ་གར་རི་ནང་ཀ་རུ་ཚུགས་ནང་འགྲིག་ཡིན། ཡིན་ནང་བོ་མ་ཁག་ཅན་མོལ་ཏེ་འདུག། སིགས་ཤེ་ཌུལ་ཡོད་མཁན་ནི་ཡུལ་གུན་ཕུད་དེ། དེ་ནས་དེ་ཀ་ནས་ཧ་གོ་ཆ་ཅེས་ཟེར་ནོག། ང་ཏི་ཡུལ་སྐྱོང་གུན་ལ་སིགས་ཤེ་ཌུལ་ལི་ཙམ་ཞིག་སྲུང་སྐྱོབ་བཏང་ང་ནོག་ཟེར་ཏེ། དེ་བོ་ཧ་མ་གོ་ན། དེ་ནས་ང་ཏང་སུ་ཀ་དེ་ཡུ་མོལ་འདུག། ཧིལ་ཀའུན་སིལ་ལ་དབང་ཆ་ཡོད་ཀྱག། ཧིལ་ཀའུན་སིལ་ལི་ཡུལ་སྐྱོང་གུན་ལ་ཐག་བཅད་པའི་དབང་ཆ་ཡོད་ཀྱག། ས་ཀྱད་དེ་སྲུང་སྐྱོབ་ནང་ལ་དྭགས་སི་ཀ་ཐག་བཅད་བཏང་ཅེས་ཟེར། ད་སྤེ་ར་གཉིས་པ་བོ་གཟིགས་ས་མཛད། ཉེ་ཐུབ་རང་དེ་ནས་ཊའིམས་ཨོཕ་ཨིན་ཌི་ཡའི་ནང་ང་བརྗོད་བྱ་སལ་ཏེ། ང་ཏང་བློན་པོ་ཇི་ཏེན་དར་སིང་སྐུ་མདུན་ནས་ཡུ་མོལ་ཏེ་འདུག། ལ་དྭགས་ནང་ཇམ་མུ་ཁ་ཆུ་ལི་ཡུ་ཊི་ནང་ང་དེ་ནས་ས་ཀྱད་ཨི་མི་ཌི་ཡེཊ་ལི་བཏང་ཅེས་ཡིན། ཚོང་ནང་བཟོ་གྲྭ་གུན་ལ་མོལ་ཡིན་ཅིག་དང་ཨ་ལེ། ད་སྤེ་ར་ཧ་ལ་ཤེས་ཡུ་འདུག། དེ་ནས་ཚོང་ནང་བཟོ་གྲྭ་ཁོང་ངི་ས་ཀྱད་བཏང་ཡིན་ཨ་ནེ་ཐག་བཅད་ཚར་ཏེ་ནོག། མ་ཚད་དེ་བང་མོལ་ཏེ་འདུག། ཨེན་སི་ལ་རི་ཀོ་ལོ་ནིས་མི་ལས་མི་གུན་ནས་ཕི་ལོག་ནས་ཡོང་མཁན་ནི་ལས་མི་གུན་ནས་ཀོ་ལོ་ནི་བཙུགས་ཨང་བཙུགས་ཡིན་མོལ་ཏེ་མ་ནེ་ཐེ་ཚོམ་བོར་མ་བོར་ར་འདུག་ཁོང་ངི་ཅང་ཨང་ཨ་ལེ། ཨི་བེ་ཀ་ནས་སྤེ་ར་གཉིས་ཧ་གོ་རུག། ཅིག་ཅིག་ད་དེ་ནས་ཨི་ཙོགས་གུན་ཆ་ཅེས་ཡིན་དག། ཚོང་ནང་བཟོ་གྲྭ་ཚང་མ་ལ་ས་ཀྱད་བཏང་ཅེས་ཡིན་དག། གཉིས་པ་ཕི་ལོག་གི་མི་གུན་ནས་ཀོ་ལོ་ནི་བཙུགས་པ་བཙུགས་ཅེས་ཡིན་དག། དེ་ནས་དེ་གུན་སིགས་ཤེ་ཌུལ་མེད་པ་སང་ཁོང་ང་མོལ་ཉན་ཏེ་ནོག། དེ་མ་ནེ་སིགས་ཤེ་ཌུལ་ཡོད་པིན་ན་ཨི་གུན་རྩ་ཁྲིམས་ནང་འགལ་ལད་ཀྱག། སོང་པ་ཅིག་ཅིག་ད་སིགས་ཤེ་ཌུལ་མེད་ན་སྲུང་སྐྱོབ་མེད་མཁན་བོ་ཧ་གོ་རག། གཉིས་པ་བོ་ཡུ་ཧ་གོ་རག། ཁོང་ངི་ཁོང་རང་ངི་མོལ་མཁན་བོ་རྒྱབ་འགལ་ཅོ་ཙོགས་ཤིག། ཧིལ་ཀའུན་སིལ་ལ་དབང་ཆ་སལ་ཏེ་ཡིན་མོལ་ན་དེ་ནས་ཐག་བཅད་པོ་ཁོང་ངི་ཀ་ཟུག་ག་སལ་ཏེ་ནོག། ཡུ་ཧིལ་ཀའུན་སིལ་ལི་མོལ་ཅེས་ཡིན་ནོག་པ། ང་ཞའི་བཟོ་གྲྭ་ནང་ཚོང་པ་གུན་ལ་ཡོང་བཅུག་ཅེས་ཡིན་ཡ་མན་ཟེར་ཅེས་པོ། ཀོ་ལོ་ནི་བཙུགས་བཅུག་ཅེས་ཡིན་ཡ་མན་ཟེར་ཅེས་པོ། ཧིལ་ཀའུན་སིལ་ལ་དབང་ཆ་ཡོད་ན་ཧིལ་ཀའུན་སིལ་ལ་ཕུད་ཅིག་པང་ཨི་ཐག་བཅད་པོ། དེ་ཁོང་ངི་ཡུ་ཐག་བཅད་སལ་ཚར་ཅེས་པའི་ཀ་ནས་ཤེས་མ་ཞུ་ག་ང་ཏང་ཡུལ་སྐྱོང་གུན་ལ་ཧ་གོ་གོ་ཤེས་ནོག། ཧིལ་ཀའུན་སིལ་ལ་དབང་ཆ་མེད་དེ་ནོག། ལྡི་ལི་ནས་འདུག་སྟེ་ཁོང་ངི་མོལ་ལ་ནོག། ཨི་རུ་བཟོ་གྲྭ་གུན་ལ་ས་ཀྱད་བཏང་ཅེས་ཡིན། དེ་ནས་ཧིལ་ཀའུན་སིལ་ལ་དབང་ཆ་ཀ་ཟུག་ག་ཡོད་དེ་འདྲ་ཉེ་ཞ་རང་ས་མ་ད་དང་། ད་ཅི་ནང་ཨི་བེ་ཀ་ནས་ང་ཏང་རྟགས་པ་སྟན་ཚར་ཏེ་ནོག། དག་ས་ནས་ཅི་ཡོང་ཅེས་ཡིན་ནོག། སྔ་མོ་བའི་ཉི་མ་ཀ་ཟུག་ཡོང་ཡིན་ཤད་ད་ནོག་ཞུ་མི་རུ་ཨ་ལེ། ཨི་སྔ་མོ་བའང་ང་ཏང་ཤད་ཚར་ཏེ་ནོག། ཉི་མ་བོ་ཀ་ཟུག་ཞིག་ཡོང་ཅེས་ཡིན་ནོག། དེ་སང་ཁག་ཅན་ཅོས་ཏེ་འདི་ལན་ངས་ཉེ་ཞ་ཨི་ཕིཕ་ཤེ་ཌུལ་ནང་སིགས་ཤེ་ཌུལ་བོ་ཨིན་བོ་ཅི་ཨིན་ཀྱག་ཧ་གོ་བཅུག་ཨིན་བསམ་མ་ལེ། མང་པོ་སིགས་ཤེ་ཌུལ་ཕིཕ་ཤེ་ཌུལ་ཟེར་ཨིན་ཚོར་ཨིན་འདུག་སྟེ་ཨིན་བོ་ཅི་ཨིན་ཧ་མ་གོ་བ་ཡོད་དེ་ཡང་ཨིན་ནོག་བསམ་མ་རག། བདེན་ཁག་མེད་བསམ་མ་རག་ལེ། མི་མང་ལྷན་རྒྱས། རྒྱ་གར་མ་གཞན་དང་མི་འདྲ་བ་ཧ་ལམ་མ་ནེ་མཐར་སྐྱེལ་པའི་ཡུལ་བཟང་པོ་ཞིག་གི་ཚུལ་ལ་ཚུགས་ཀྱག། ཕྱི་ལོ་47ནས་ལོའི་ནང་ང་། ཏེ་ནེ་49འི་ལོའི་ནང་ང་རྒྱ་གར་རི་རྩ་ཁྲིམས་པོ་གྲུབ་ཨིན་ཡོད་ཟ་ནེ་མ་ཁག་ཅན་བདེ་མོ་རིག་དང་སྐྱག་ཏེ་ཏུས་སེ་མེས་པོ་འུ་སྐྱོང་གུན་ནེ་འི་ལོ་བོ་ཏེ་ན་ལོ་ཨིན་ཀྱག་49། ཀ་ལོའི་ནང་ང་ལ་དྭགས་ལ་ལ་དྭགས་སི་འུ་སྐྱོང་གུན་ནེ་ང་ཞ་གཞུང་ང་ཡུ་ཊི་ཙོགས་ལ་ཆ་ཅེས་ཨིན་མོལ་ཨིན་ཅིག་དང་དང་པོ་འགོ་ཟུག་ཅོས་ལོ་70་གོ་མ་ང་ཏང་མོལ་ཁན་བོ་ཏེ་བོ་ཨིན་ནོག་49འི་ནང་། ཨིན་ན་49འི་ནང་ང་རྒྱ་གར་རི་རྩ་ཁྲིམས་སི་འཛོམས་ར་བའི་འི་ཐག་ཆད་གུན་ནེ་ཨིན་ཀྱག། རྒྱ་གར་བོ་མ་ཚོས་ཁན་མ་མཐུན་འབྲེལ་ཅན་ནི་ཡུལ་ཅིག་གྱུར་ཅུག་ཨིན། ཀ་ཟུག་ངེ་ཞ་རྒྱུས་ཨིན་ནོག། རྒྱ་གར་ཏེ་ཟུག་ཡུལ་ཅིག་ཨིན་ནོག། ཀ་བོའི་རང་ངི་ཆོས་ལུགས་པོ་གཞན་མའི་ཀ་ནན་ཏེ་བཀལ་ཏེ་མ་ཁྱོང་ང་ལ་ཚང་མའི་ཆོས་ལུགས་པོ་རྩི་བ་ཅོ་ཨིན་ཟེར་ཏེ་སེ་ཀུ་ལར་ཡུལ་ཟེར་ནོག་ཨ་ལེ། ཨིན་ནའང་ཧིན་དུ་ཅིག་པོ་མན་པ་ཨིས་ལམ་ཀྲིས་ཅ་ནི་ཊི་ཚང་མ་སྤོབས་པ་ཡར་སྐྱེད་བཏང་ཨིན་མོལ་ཁན་ནི་ཡུལ་མ་ནེ་ཡང་དག་པའི་ཡུལ་དེ་མེད་ཀྱི་ནོག། ཏེ་ན་ཙོགས་ཡང་ཐག་ཆད་ཅིག་ཡོད་སལ་ཀྱག། ཏེ་ནེ་རྒྱ་གར་ལ་མི་རིགས་གུན་ནང་ཆོས་ལུགས་ཅིག་པོ་མན་པ་ལ་མི་རིགས་གུན་ནང་ཏེ་རྒྱ་གར་རི་གཞུང་ངི་མི་རིགས་གུན་ཀ་ནེ་ཀ་རུ་སོང་སྟེ་ཡང་མི་རིགས་ཆུང་ང་ཚང་མ་མེད་ཁན་ཆ་ཅུག་ག་ཙོགས་ཆ་མ་ཅུག་ག་ཡང་ཡུལ་ཀ་ཏེ་ན་ཏེ་བང་སོང་ཀྱག། འི་རུ་ས་སྐྱེས་མི་རིགས་སོ་སོ་རི་གང་མང་པོ་ཚུགས་ཏེ་ཡོད་ཀྱག། ཏེ་གུན་ལ་སྲུང་སྐྱོབ་མ་ཚད་སྤོབས་པ་ཡར་སྐྱེད་བཏང་ཨིན་ཞུས་ཏེ་ཨ་ལེ། སོང་པ་ཏེ་བོའི་ཕི་ཡ་རྩ་ཁྲིམས་སི་ནང་ང་ཁྲིམས་གྲངས་244པའི་ནང་ང་ཏེ་ནེ་ཕིཕཐ་ཤེ་ཌུལ་ནང་སིགསཐ་ཤེ་ཌུལ་ཟེར་ཏེ་ཉིས་ཅུག་ག་ཛད་ཀྱག། ད་ཕིཕཐ་ཤེ་ཌུལ་བོ་ཅི་ཨིན་ཀྱག། སིགསཐ་ཤེ་ཌུལ་བོ་ཅི་ཨིན་ཀྱག། ཕིཕཐ་ཤེ་ཌུལ་བོའི་ནང་ང་ཏེ་ནེ་རྒྱ་གར་རི་ས་སྐྱེས་མི་རིགས་མི་རིགས་སོ་སོ་རིགས་ཡང་གུན་ནང་སོ་སོ་ཀ་གུན་རྒྱ་གར་རི་གཞུང་འཁོར་ལ་ཡོད། གཞུང་འཁོར་ལ་ཟེར་ན་ཉམ་པོ་མ་དྷྱ་པར་དེཤ་ཏེ་ནེ་ཇྷར་ཁནྜ་བི་ཧར་དག་སེ་ཆ་ཏིས་གར་ཟེར་ར་ཙོགས་སེ་ཡུལ་གུན་ནི་ནང་ཡོད་ཁན་ནི་ས་སྐྱེས་མི་རིགས་གུན་ལ་སྲུང་སྐྱོབ་བི་ཕི་ཡ་ཕིཕཐ་ཤེ་ཌུལ་ཛད་ཀྱག། འི་ཚིར་ཀ་བོའི་ནང་ང་ཁྱད་ཅི་ཡོད་ཀྱག་ཞུ་ན་ཏེ་ནེ་པན་ཅ་ཡད་གྱུད་དེ་མི་རིགས་གུན་ལ་སྲུང་སྐྱོབ་ནང་ཡར་རྒྱས་བཏང་ངད་ཀྱག། པན་ཅ་ཡད་གྱུད་དེ། སིགསཐ་ཤེ་ཌུལ་བོ་རྒྱ་གར་རི་ཏེ་ས་སྐྱེས་མི་རིགས་གུན་ནི་ཕི་ཡ་ཨིན་ཀྱག། ཀ་གུན་རྒྱ་གར་རི་ས་མཚམས་སྐོར་གུན་ལ་ཡོད། ཏེ་བོའི་ནང་ཏེ་ནེ་ཨ་སམ་མི་ཛོ་རམ་མ་ནི་ཅི་ལོ་མེ་གྷ་ལ་ཡ་ཏྲི་པུ་ར་ཟེར་ཁན་ནི་ཡུལ་གུན་ནི་ནང་ཏེ་ནེ་མི་རིགས་ཁོང་རང་ངི་ཚུལ་ནང་ཁོང་རང་ངི་ཁྲིམས་ཡོད་ཁན་ཁོང་རང་ངི་རྒྱལ་པོ་བློན་པོ་ཡོད་ཁན་ཙོགས་འུ་སྐྱོང་ཡོད་ཁན་ནི་མི་རིགས་གུན་ལ་ཁོང་རིའི་ཚུལ་ལས་ཀ་ཁོང་རང་ངི་ཤེས་རིག་སྲུང་སྐྱོབ་བཏང་ཅེས་ཁོང་རིའི་ས་ཀྱད་ནང་ཁོར་ཡུག་སྲུང་སྐྱོབ་བཏང་ཅེས་སི་ཕི་ཡ་ཐབས་ཤིག་བོར་ཀྱག། འོ་འི་བོ་སིགསཐ་ཤེ་ཌུལ་ཨིན་ནོག། འི་སིགསཐ་ཤེ་ཌུལ་བོའི་ནང་ང་རྒྱ་གར་གཞུང་ངི་པན་ཅ་ཡད་ཙོགས་མན་པ་ལ་ཏེ་ཁོང་རང་ངི་ཀའུན་སིལ་ང་ཏི་ཧིལ་ཀའུན་སིལ་བོ་ཏེ་ཁེ་ནེ་ཡོངས་ཏེ་ནོག། ཁོང་རང་ངི་ཨོ་ཊོ་ནོ་མས་ཀའུན་སིལ་ཙུགས་ཅེས་སི་ཁོང་རིའི་ཡུལ་ཅིག་ཁོང་རང་ངི་ཧྲུལ་ཅུག་ག་བཏང་ང་ཙོགས། ད་ཨིན་ནའང་ཏེ་ནེ་པན་ཅ་ཡད་མེད་ཀྱག་ག་ཟེར་ན་པན་ཅ་ཡད་ཁོ་རང་མེད་དེ་ཨིན་ནོག། ཨིན་ནའང་ཏེ་སང་ཚ་ལག་ས་ཁོང་རིའི་ཡུལ་ལི་ཚིར་གུན་མང་ང་ཡར་སྐྱེད་བཏང་ཅེས་སི་ཕི་ཡ་སྐབས་བཏང་ཀྱག་ལེ། ལ་དྭགས་སི་ནང་ཀ་ཟུག་ག་གོ་བ་མེམ་བར་རི་ཚིར་ཀ་ང་ཏང་ཏེ་བོ་སྤངས་ཏེ་ནང་ཁ་ཏང་ང་པན་ཅ་ཡད་ནན་སལ་ཀྱག། འི་ཡུལ་གུན་ལ་པན་ཅ་ཡད་ལྡར་ཏེ་ཇུ་ཇུ་ནན་ཟེར་ན་ཁོང་ནེ་མ་ནན་ན་ལ། ང་ཞ་རང་ངི་ཚིར་གུན་བོར་ཅེས་ཨིན། འི་གཞུང་ནེ་ཡོང་ཁན་ནི་པན་ཅ་ཡད་གོས་ས་མེད་ཟེར་ཏེ་རང་ངི་ཚིར་གུན་བོར་ཏེ་ནོག། དག་སང་པན་ཅ་ཡད་ཚར་ཅེས་སི་འཇིགས་པ་མ་ནེ་མེད་དེ་ནོག། སིགསཐ་ཤེ་ཌུལ་ལི་ནང་པན་ཅ་ཡད་གོས་པོ་རང་གོས་ན་རྒྱ་གར་གཞུང་ངི་ཇུ་ཟེར་ར་ནོག། འི་བྱང་ཤར་རི་ཡུལ་གུན་ལ་པན་ཅ་ཡད་ནན་ནང་ཟེར་ཁོང་ངི་མ་ནན་ན་ཨིན་ནོག། གོས་ན་མི་བོར་ཅེས་སི་འཇིགས་པ་མ་ནེ་མེད་དེ་ནོག། ཉམ་པོ་ཧིལ་ཀའུན་སིལ་ལུས་ཤེས་སི་ད་ཐབས་པོ་ཁོ་རང་ཨིན་ནོག། གལ་ཏེ་ཕིཕཐ་ཤེ་ཌུལ་ཆ་ན་ཏེ་ནེ་ཧིལ་ཀའུན་སིལ་མེད་ཁན་ཏན་ཏན་ལ་ཆ་ཅེས་ཨིན་ནོག་ཨ་ལེ། སིགསཐ་ཤེ་ཌུལ་ལི་ནང་ཧིལ་ཀའུན་སིལ་ལའང་ལུས་ཤེས་ཨིན་ནོག། ཅི་ཟེར་ན་ཨིན་པོ་ཁོ་རང་སིགསཐ་ཤེ་ཌུལ་ལི་ཁག་ཅིག་ཨིན་ནོག། ཡང་པན་ཅ་ཡད་གོས་ས་ན་ཁོང་ངི་ཅི་ཡང་ཇུ་ཟེར་ཅེས་ཨིན་ནོག། མན་ན་གོ་བ་མེམ་བར་རི་ཚིར་ཀ་བོ་ཁོ་རང་ང་ཏི་པན་ཅ་ཡད་ཙོགས་ལ་ཅི་ཐག་ཆད་ཚང་མ་ང་ཏི་ངན་ངོ་མེ་ཕ་མེས་པའི་ཚིར་རི་ནང་བོར་ཨིན་ཟེར་ན་ཏེ་བོ་ཡར་སྐྱེད་བཏང་ནོག། སོང་པ་འི་ཕིཕཐ་ཤེ་ཌུལ་ནང་སིགསཐ་ཤེ་ཌུལ་བོ་ང་ཏང་ལ་དྭགས་པ་གུན་ལ་སྲུང་སྐྱོབ་བཏང་ཅེས་སི་སྲུང་ང་ཙོགས་ཤིག་ཨིན་ཀྱག། ཀ་བོའི་ཀ་ནེ་བདུད་ནང་ཡང་ང་ཏང་ཅི་དགག་སིལ་བཏང་ཁན་ཡོང་བ་ཏེ་ཚང་མ་ནེ་སྲུང་ང་ལ་སྲུང་ང་མཚོན་ཐུབ་ཙོགས་ཤིག་ཨིན་ཀྱག། ཨིས་ལམ་མི་ཆོས་ནེ་ཟེར་ན་ཏ་བིས་ཤིག་ཨིན་ཀྱག། ཀ་བོའི་ཀ་ཤ་ཏན་ཞིག་གང་ང་ཏི་ཀ་བུ་ར་ན་ཟར་བཏང་མི་ཉན། ང་ཏི་ས་ཀྱད་ང་ཏི་ཁོར་ཡུག་ཤིག་མི་ཉན། ཏེ་ཙོགས་སི་ཏ་བིས་ཤིག་ཨིན་ཀྱག། ཏེ་ཙོགས་སི་ཀྲོས་ཤིག་ཨིན་ཀྱག། མ་ཤི་ཀ་བོའི་ཆོས་སི་ནང་ཞུ་ན་ཀ་བོའི་ང་ཏང་སྐྱོབ་ཉན་ན་ཟེར་ར་ཙོགས། ཏེ་ནེ་རྒྱ་གར་ཨ་མེ་ཏེ་བོ་བཏང་ཉན་ན་ང་ཏང་གུན་ནེ་དེ་རིང་ཀ་ཟུག་ག་གོས་ས་མེད་མོལ་ཏེ་ནོག། ང་ཅང་ཧ་གོ་མི་རག་ལེ། གོས་ས་མེད་མོལ་ལང་མ་མོལ་ངེ་ཞ་ཚང་མ་ཨི་ཏུ་ཡོད་འགྲོ། ཟླ་གཉིས་གསུམ་གོ་མ་སུ་བོ་ཚང་མས་སིགསཐ་ཤེ་ཌུལ་ལི་ཕི་ཡ་ཞུ་བ་ཕུལ་ཏེ་བྲིས་ཏེ་སལ། ཚིར་བོ་ཙ་པིག་ཨི་ཏུ་ཅོ་ན་ཨོ་གསྟ་ཚེས་5འི་ཞག་ག་ང་ཏང་གུན་ལ་ཡུ་ཊི་ཐོབ། ཨོ་གསྟ་ཏི་ཚེས་17གུན་ལ་ང་ཏང་ངི་ཡུལ་མི་ཚང་མས་ཡང་ང་ཏི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ཁོང་རང་ངི་གསལ་པོ་ཅོས་ཏེ་ཊ་རའི་བལ་མི་ནིས་ཊྲི་ཡ་བྲིས་ཡ་མཛད། ང་ཞ་སིགས་ཤེ་ཌུལ་ལི་སྲུང་སྐྱོབ་གུན་གོས་ས་མོལ་ལིན་ཅིག་དང་། ཏེ་སྟིང་ནེ་སེབ་ཊེམ་བར་རི་11ཁར་ཁོར་གུན་ལ་ཨིན་ཏིག་ཡོད། ཊ་རའི་བལ་མི་ནིས་ཊྲི་ཡང་ཏེ་ནེ་ཁོང་རང་ངི་ཕྱོགས་ནེ་སྤ་སྤེ་བོར་ར་མཛད་གཞུང་ང་ཡུ་ལ་དྭགས་ལ་ཏང་གོས་སོག་ཨི་ཙོགས་སེ་སྲུང་སྐྱོབ་མོལ་ལིན་ཅིག་དང་། སུ་ཚང་མ་ཧོས་ཏེ་རྩོད་དེ་ཐོབ་ཀྱི་ཡ་ཡོད་ཁན་ནི་སིགས་ཤེ་ཌུལ་ཅིག་ཨིན་པིན་ན་ལེ། ཏེ་སྟིང་ནེ་ཏེ་ནེ་མ་ནེ་ཟླ་གཉིས་ཤིག་གི་ཕི་ཡ་པ་ཏིག་ཅུ་མེ་ལུས། ཧ་ལ་ཤེས་སེ་སའི་ལེནས་ཏིག་ཅུ་མེ་ལུས། ཡང་ཏེ་མཇུག་པེ་ཀ་ཏེ་ནེ་ཟླ་གཉིས་སི་སྟིང་ནེ་ཉིད་ཚ་ད་ནང་ཉམ་པོ་ཅི་ཚང་མ་གྱུར་ཏེ་ཐོང་ཁན་ཅིག། ང་ཏི་ཨེམ་པི་ཡང་སིགས་ཤེ་ཌུལ་ཁག་ཅན་མ་ནོག་མོལ་ཁན་ཅིག། ཏེ་ནེ་ང་ཏང་པར་ལི་མེན་ཊི་ནང་ང་སུ་ཡང་སྐད་མ་ཏང་ཁན་ཅིག། ཌི་སེམ་བར་རི་ཟླའི་ནང་ང་འཛོམས་ར་ཚོགས་ཟ་ནེ་པར་ལི་མེན་ཊི་ནང་ང་ང་ཏི་ཨེམ་པི་ཅང་ཡང་མོལ་ལ་མ་མཛད། མ་ཚད་ང་ཏི་ཨེམ་པི་མན་པ་ཨོ་ཝེ་སི་ཞུ་ཁན་ནི་ཨེམ་པི་ཕི་ལོག་གི་ཨེམ་པི་ཞིག་གི་ཏི་ཡ་མཛད་གཞུང་ང་ཏེ་ནེ་ལ་དྭགས་ལ་སིགས་ཤེ་ཌུལ་སལ་ཅེས་ན་མེན། ཁོང་ངི་ང་ཞེ་ཧིལ་ཀའུན་སིལ་ལ་དབང་ཆ་ཏང་ཅེས་མོལ་ཁན་ཅིག་མོལ། ཌི་སེམ་བར་རི་ཚེས་13མ་ཏེ་ནེ་ཨམ་བི་ཀ་སོ་ནི་སྐུ་མདུན་ནེ་ཀོང་རེས་སི་ཕྱོགས་ནེ་ཡང་དྲི་བ་ཅོས། ཡུ་ལ་དྭགས་ལ་སལ་ཅེས་ཨིན་ནོག་པ། ཁོང་ངི་ཏེ་བེ་ནའང་སལ་ཅེས་སི་སྤེ་ར་སལ་ལ་མ་མཛད། ཧ་ལ་ཤེས་སི་སྤེ་ར་ཨིན་ནོག། ཅི་སོང་ཀྱག་ཨི་ཟླ་གཉིས་པེ་ནང་ལ་དྭགས་ལ་སིགས་ཤེ་ཌུལ་ཐོབ་ཀྱི་ཐོབ་ཀྱི་ཡ་མི་ཏང་ཟེར་ཁན་ཅིག། ཏེ་ནེ་ང་ཏང་རང་ལ་དྭགས་སི་ནང་ནེ་དབུ་སྐྱོང་གུན་ཏེ་ནང་ནེ་ཡང་བི་ཇེ་པི་ནང་ནེ་བཞུགས་ཏེ་ཡོད་ཁན་གུན་ནི་གོ་ཤེས་མ་ནོག་མོལ་ཁན་ཅིག་ཅི་ཡ་གྱུར་སོང་ཡོད། བདེན་པེ་ན་གོ་ཤེས་ཡོད་དེ་ཨིན་ནོག་ག་མེད་དེ་ཨིན་ནོག་ཟེར་ཁན་གུན། ད་ཏེ་ནེ་ཨི་ལོ་སོ་མའོ་ལོ་བཟང་ཅིག་ཡོང་ཅེས་སི་ཕི་ཡ་ལ་དྭགས་པ་གུན་ནི་ཀ་ཟུག་ཁག་ཅིག་ཡོང་གོ་ཤེས་ཨིན་ནོག། དང་པོ་ད་དབུ་སྐྱོང་གུན་ནི་དབུ་སྐྱོང་ཚང་མས་ཨི་ལོ་བེ་ནང་ང་ཚང་མའི་སང་ཐུགས་བསམ་སལ་ཏེ་གོམ་པ་རྒྱབ་གོ་ཤེས་ཨིན་ནོག། ཏེ་ནང་ནེ་ཡང་མ་ཁག་ཅན་ཅོས་ཏེ་ཞུ་ཨིན་ངེ་བི་ཇེ་པི་དབུ་སྐྱོང་གུན་ནི་ཀ་མ་གལ་ཆེན་མེད་ཨིན་ནོག། ལ་དྭགས་གང་བ་ཁྱེར་ནང་ཉེ་ཞེ་ཆ་ག་ཨིན་ནོག་ལེ། ཏེ་ནེ་གཉིས་པ་ལ་དྭགས་སི་དབུ་སྐྱོང་ཆོས་སི་དབུ་སྐྱོང་ཚང་མ་སྲིད་དི་དབུ་སྐྱོང་གུན་ནི་སྟིང་ནེ་ཏེ་ནེ་ཆོས་སི་དབུ་སྐྱོང་གུན་ནི་ཀ་མ་ཁག་ཅན་མེད་ཨིན་ནོག། ཉེ་ཞ་འོ་ནེ་ཏེ་ནེ་ལ་དྭགས་པོ་ཀ་དག་ས་ནས་པེ་ཀ་ལེབ་སྟེ་ཕི་ཡ་མ་ཁག་ཅན་མེད་རྩི་ཡ་མཛད་དེ་ནོག། ང་ཏང་ནང་པའི་ཚོགས་འདུ་གུན་ནི་ཡུ་ཊི་ཁྱོང་ཅེས་སི་ནང་མ་ཁག་ཅན་མེད་ནམ་ས་མཛད་དེ་ནོག། ད་ཡུ་ཊི་འོ་བརྟན་པོ་ཡོང་ཅེས་སི་ནང་ཏེ་ནེ་མ་ཁག་ཅན་མེད་ཉེ་ཞ་དབུ་སྐྱོང་གུན་ནི་ཀ་ཨིན་ནོག། ང་མ་མང་པོ་ཏེ་ནེ་ཕྱི་པ་མ་ཤི་ཀ་པ་གུན་ནི་མོལ་དུག། ཨི་དུས་པེ་ཀ་ཉེ་ཞའི་ནང་པའི་ཚོགས་འདུས་པོ་རང་མ་ཤུགས་ཅན་ནང་ཁྱུད་ཅན་ཡོང་གོ་ཤེས་ཨིན་ནོག་མོལ་ལེ། ང་ཏི་རེ་བ་ཅོ་ཨིན་ལོ་སོ་མའི་ནང་ཏེ་ནེ་ནང་པའི་ཚོགས་འདུས་ནང་ཉམ་པོ་ཏེ་ནེ་ཆོས་ལུགས་ཚང་མའི་ཚོགས་འདུས་གུན་ནི་མ་དབུ་ཁྲིད་བརྟན་པོ་ཞིག་ནང་བཟང་པོ་ཞིག་ལ་དྭགས་ལ་ཕུལ་ཨིན། ཨི་བརྟག་དཔྱད་གུན་མཛད་དེ་ལ་དྭགས་ལ་ཅི་གོ་ཤེས་ཨིན་ནོག། ཨི་སྲུང་སྐྱོབ་ཀ་བོ་རྒྱ་གར་ཨ་མའི་ང་ཏང་སལ་ཏེ་ཨིན། ཏེ་བོ་ཐོབ་སྟེ་ཁེ་ནང་ནེ་ལོགས་ཏེ་ཅི་ཡ་ཁྱེར་ཅུག་གོས་ཨིན་ཟེར་ཁན་བེ་ཀ་ང་ཏི་ཐུགས་བསམ་སལ་གོ་ཤེས་མ་ཁག་ཅན་ཨིན་ཏིག་དུག། དབུ་སྐྱོང་གུན་ནི་ཐོག་པེ་ཀ་ལེ། ཏེ་ནེ་ང་ཏང་སློབ་ཕྲུག་ནོ་ནོ་མོ་ཚང་མས་མ་ཧ་ལ་ཤེས་སི་ཁག་ཆེན་མོ་ཞིག་ཁོང་ངི་ནམ་སིན་སྐྱོད། ང་ཏེ་བ་ཚང་མའི་སང་ཧ་ལ་ས་རག་ཡང་མ་རེ་བ་ཞིག་སྐྱེ་རག། ལ་དྭགས་སི་ནང་ང་ཏེ་ནེ་སློབ་ཕྲུག་གུན་ནི་སུ་ཚང་མ་བཅུག་ཅེས་ཏེ་ཡོད་ནའང་ཏེ་ཁོང་ངི་སྐད་ཅིག་བཏང་སྟེ་ལ་དྭགས་པོ་སྐྱོབ་ཅེས་སི་ཕི་ཡ་གོམ་པ་རྒྱབ་པ་མཛད། ཏེ་བོ་ང་ཏང་སུ་ཚང་མའི་ཕི་ཡང་མ་རེ་བ་ནང་སྤོབས་པའི་སྤེ་ར་ཨིན་ནོག། ཨིན་ནའང་སློབ་ཕྲུག་གུན་ནི་མོལ་ཅེས་ལ་ཏེ་ནེ་ཁོང་ངི་ཀ་མ་ཤེད་ནང་ཤུགས་ནང་འཇིགས་སྣང་ནང་དམ་བཅའ་ནང་མང་པོ་ཡོང་མོལ་དུག་ག་ལེ། དབུ་སྐྱོང་གུན་ནི་ཀེ་ནེ་ཏེ་ནེ་ཅི་ཟེར་ཨིན་གཞུང་ཚིག་གྲ་སྒྲིག་གི་ཀེ་ནེ་ཉེ་ཞ་འོ་ནེ་མི་ཚེ་གོད་ལ་ཆེན་ཉེ་ཞ་འོ་ནེ་གང་བའང་མི་བདེ་ཤེས་གྱུར་ཨིན་མོལ་ཨིན་ཅིག། དང་པོ་ལ་དྭགས་སི་ཡུལ་དོན་ལ་སྐད་ཅིག་ཅིག་ཡོད་ན་ཏེ་བོའང་ང་ཏང་ནན་ཅེས་སི་བརྩོན་འགྲུས་ད་མཛད་གོ་ཤེས་མེ་ནོག། རང་ང་མཛད་ཉན་ན་ཅི་ཉན་མཛད་གོ་ཤེས་ནོག། མ་ཉན་ན་གཞན་མ་མཛད་ཁན་གུན་ལ་ད་དགག་གོ་ཤེས་མ་ནོག། ཏེ་ནེ་ཏེ་བོ་ལ་དྭགས་སི་མཛའ་བོ་མན་དགྲ་བོ་གྱུར་ཅེས་ཨིན་ནོག་བསམ་མ་རག་ལེ། སློབ་ཕྲུག་གུན་ནི་གལ་ཏེ་ཁོང་རང་ང་ཉན་ཁན་ཅིག་མཛད་དད་ན་ཏེ་ང་མ་ཉན་ཁོང་ང་ཅོ་ཅུག་ན་རྒྱལ། ང་མ་དཀའ་ལས་ཆ་ཅེས་དུག། ངའི་དབུ་སྐྱོང་གུན་ཉམ་པོ་ཐུགས་བསམ་ཡོད་ནའང་ཏེ་ནེ་མཛད་ཁན་གུན་ལ་མཛད་གོ་ཤེས་ཅུག་གོ་ཤེས་ཨིན་ནོག་བསམ་མ། ཁག་ཅན་ཅོས་ཏེ་ངའི་ལ་དྭགས་སི་དབུ་སྐྱོང་གུན་ལ་ཞུ་ཅེས་རག། ཉེ་ཞ་ཀ་པར་ཊི་ཨིན་ནའང་ཏེ་ནང་ནེའང་བི་ཇེ་པི་དབུ་སྐྱོང་གུན་ལ་ངས་ཞུས་པིན། ཉེ་ཞའི་སྤོབས་པ་བོ་ཏེ་ནེ་ཏེ་ཙོགས་སུ་སྐྱོང་གུན་ནེ་ནེ་ན་མ་མཛད། ཀ་བོ་རྒྱ་གར་རི་ཡང་ཡུལ་གུན་ལ་ཡོད་ཀ་བོ་ནེ་རང་ངི་གོ་ས་ནང་ཕན་ཐོགས་རིགས་ཐོབ་ཅེས་སི་ཕི་ཡ་ཏེ་ནེ་ཡུལ་ལི་དོན་རྩ་བོ་དིམ་ཅུག་སྟང་ཨིན། ཡུལ་བོ་ལྟེ་བ་བོར་ཏེ་ཏེ་ནེ་རང་ང་གོ་ས་ཕར་ཅེས་ ཅི་ཟེར་ཨིན་ང་ཏང་ཀུར་སི་ཐོབ་ཅེས་ཏེ་ཙོགས་ཟ་དེ་ཏེ་ཀེ་ནེ་སྤོབས་པ་ལེན་ན་མ་ཛད། ཉེ་ཞའི་སྤོབས་པ་བོ་པོ་ལི་ཊི་ཤན་ནེ་ཀེ་ནེ་མན་པ་ལ་སི་ཊེཊ་སི་མེན་གུན་ནེ་ཀེ་ནེ་ནེན་ན་ཛད། སི་ཊེཊ་སི་མེན་ཏེ་གུན་ལ་ཟེར་ར་ནོག་ཀ་བོ་ནེ་རང་ངི་ཨུ་སུལ་ལེ་ཕི་ཡ་རང་ངི་དྲང་པོའི་ལམ་མེ་ཕི་ཡ་ཏེ་ནེ་གཞུང་ང་ཅི་ཡོང་ནང་ཏེ་བོ་སྦྱིན་པ་བཏང་ང་ད་ལེ། ང་ཏང་ངི་ལ་དྭགས་སི་སྤོབས་པ་ནེན་ན་ཏེ་ནེ་འབྲོག་པ་ཅོ་ཞིག་ཀ་བོའི་མིང་ང་ངའི་བསམ་པའི་ནང་ཐོ་ཤ་ལི་ཟེར་དུག། ཏེ་བོའི་ཀེ་ནེ་ནེན་དགོས་ཤེས་ཨིན་ནོག་བསམ་མ་རག་ལེ། ཐོ་ཤ་ལི་ནང་འབྲོག་པ་གུན་ལ་ལ་དྭགས་རྒྱལ་པོའི་ཁྲལ་བཀལ་ཅེས་ཅོས་ཀྱག་ལོ། འབྲོག་པ་གུན་ནེ་ཁྲལ་བཏང་མེད་ཀྱག། ལ་དྭགས་རྒྱལ་པོའི་ཁྲལ་ལི་ཐོའི་ནང་ང་ཆུད་ཅུག་ཅེས་ཅོས་ཀྱག། དག་ས་ང་ཏང་ངི་ཀ་ཆ་ཙོགས་ལ་ཨིན་ནང་ཐོ་ཤ་ལི་ལ་དྭགས་རྒྱལ་པོ་འབྲོག་པའི་མ་ནེ་ཁྲལ་མི་བཏང་ཟེར་ཨིན་ནང་ར་ཏེ་དུག་ཀྱག་ལོ། ར་ཏེ་དུག་ཀྱག་ལོ། ཨི་ཙམ་སོང་ཀྱག་ལོ། བན་ཅིག་ནེ་ཏེ་ནེ་ཁོང་ང་ལ་དྭགས་རྒྱལ་པོའི་སའི་ནང་ང་སུབ་ཅེས་སི་ཁོ་ཅི་ཟེར་ཨིན་ང་ཏང་ས་ཟ་བཏང་ཀྱག་ལོ། སའི་ནང་ང་བ་དོང་བྲུས་ཏེ་སུབས་ཏེ་ད་རུང་ཡང་ཁྱོ་རང་ཟེར་ཁྲལ་ཤལ་ཨིན་ན་ཟེར་ན་པོ་མི་ཤལ་ཟེར་ར་ཀྱག་ལོ། ས་ཁེ་ཀ་ལེབ་གོའི་ཀ་སོང་། བན་ཅིག་ནེ་ཁ་ནེ་ཟེར་མ་ཉན། ལག་པ་བིང་སྟེ་ཁྲལ་ཤལ་ཨིན་ན་ཁྱོ་རང་ཟེར་ན་ཉམ་པོ་ཛི་གུ་ནང་ཉམ་པོ་སའི་ཁ་ཐོག་ག་ལག་པ་བིང་སྟེ་མི་ཤལ་ཟེར་ཨིན་དུག་ཀྱག་ལོ། ཏེ་ཙམ་རུས་ཉམ་པོ་རང་ངི་མི་གུན་ནེ་སྲུང་སྐྱོབ་ཅོ་ཁན་ནེ་ཏེ་ཅོ་བ་ཧ་ལས་ཏེ་ལ་དྭགས་རྒྱལ་པོ་ཡང་ཏེ་ནེ་འབྲོག་པ་གུན་ཁྲལ་ནེ་མ་ནེ་ཕུད་ཀྱག་ལོ་ཨ་ལེ། ཏེ་ཕི་ཡ་གཏམ་དཔེ་བིང་ཀྱག་ཟེར་དུག། ཁྱི་ཡ་རྒལ་མེད། འབྲོག་པ་ཁྲལ་མེད་ཟེར་ཨིན་ཅིག་དང་། ཨི་ཙོགས་སེ་འུ་སྐྱོང་གུན་ཀ་བོ་ནེ་རང་ངི་ཡུལ་མི་གུན་ནེ་ཕི་ཡ་ཅི་ཚང་མ་སྦྱིན་པ་བཏང་ཨིན། ཏེ་གུན་ནེ་ཀེ་ནེ་ང་ཏང་འུ་སྐྱོང་གུན་ནེ་སྤོབས་པ་ནེན་དགོས་ཤེས་ནོག། ཏེ་གུན་ནེ་ཀེ་ནེ་མན་ཀ་བོ་ནེ་ཡུལ་བོ་གང་བ་ཆ་ནང་ཆ་ང་གོ་ས་ང་ཡོང་སྒོ་ཞིག་ཐོབ་ན་འགྲིག་བསམ་ཨིན། སོང་པ་ངས་ལག་པ་བཅིངས་ཏེ་ཇུ་ཞུ་ཡད། ཉེ་ཞ་ཀ་སིགས་ཤེ་ཌུལ་བོ་ཏེ་ནེ་ང་ཏང་ངི་ཕི་ཡ་ཡ་ཕིཕ་ཤེ་ཌུལ་གང་བོ་ཨིན་ནང་སལ་ཏེ་ཡོད་རྒྱ་གར་ར་མེ། ཏེ་བོ་ཏེ་ནེ་ང་ཏང་དགོས་ཤེས་མི་དུག་ཟེར་ན་ཏེ་ནེ་ང་ཏང་ཤེད་ཉིས་སེ་རང་ཨི་བོ་ཟེར་ཅུག་ཅེས་ཨིན་ནོག། ཤེད་ཉིས་སེ་རང་ཅིག་ཅིག་ཨིན་ནོག། རྒྱ་གར་རི་ནང་ཏེ་ནེ་ཨི་ཟུག་སྐད་རིག་ཡང་ཡོད་ཀྱག། ཀ་བོ་ནེ་རྒྱ་གར་ཙོགས་ཡོང་དགོས་མགོ་ནེ་མཇུག་ག་ཨི་མི་རིགས་ནང་ཆོས་ལུགས་ཚང་མ་མེད་ཁན་ཆ་ཅུག། ཚང་མ་ཙོགས་གྱུར་ཅུག་ཨིན་ཟེར་ཁན། ཏེ་བོ་ཨིན་ན་ཧེ་བསམ་མ་རག། མང་པོས་ཏེ་སྐད་པོ་བཞག་སྟེ་ཨིན་ན་ཏེ་སང་མང་ང་སྐད་ཆེན་མོ་ཞིག་ཀ་བོ་བཞག་སྟེ་ཨིན་ན་བསམ་མ་རག། ཏེ་བོ་ཨིན་ནོག། ཚོང་ནང་བཟོ་གྲྭ། ཚོང་ནང་བཟོ་གྲྭའི་ལག་ག་མ་པེ་ནེ་མང་པོ་ཡོད་ཀྱག། ཁོང་ངི་ལ་དྭགས་སི་རི་ལུང་པ་གུན་བཅོམ་ཅེས་སི་ཕི་ཡ་ཏེ་ནང་ནེ་གསེར་དངུལ་ཟངས་ཡུ་རེ་ནི་ཡམ་ཟེར་ཁན་གུན་ཕིང་ཅེས་སི་ཕི་ཡ་ཅི་པེ་ནེ་སྐྱག་ནང་སྐྱག་ཅེས་ལ་ཆོག་པ་ཨིན་ནོག། སོང་པ་ཁོང་ངི་མང་ང་རིག་ཨིན་ན་ཤེད་ཨིན་ན་བསམ་མ་རག། ཅི་ཟེར་ན་ཁོང་གུན་ལ་སིགས་ཤེ་ཌུལ་བོ་ཏེ་ནེ་བདུད་ལ་སྲུང་ང་ནང་ཙོགས་ཨིན་ནོག། བདུད་ལ་མཚོན་ཐུབ་ཙོགས་ཤ་ཏན་ལ་ཏ་བིས་ཙོགས་པོ་སིགས་ཤེ་ཌུལ་ཨིན་ནོག། ཀ་བོ་བཞག་སྟེ་ཁོང་ངི་ཅི་ཐད་པོ་འགྲུལ་ཅེས་མ་ནོག། ཨི་བོ་མེད་ན་ཁོང་ངི་ཀ་ཡོངས་ཏེ་བཅོམ་ཉན་ཅེས་ཨིན་ནོག་ལ་དྭགས་པོ། ཏེ་ཉམ་པོ་ཉམ་པོ་ཏེ་ནེ་ཨི་ཨ་སྤེ་ར་བང་ཉམ་པོ་འགྲུལ་ཅེས་ཨིན་ནོག་ཨ་ལེ། རྒྱ་གར་གང་པོ་ཙོགས་ཅོ་ཨིན་ཟེར་ཁན་གུན་ནེ་ཁ་ཏང་ང་མི་ཁྱོང་ན་ཅི་ཟེར་ཏེ་ཡོང་ཨིན། ཨི་ལུང་པ་གུན་ནེ་ན་ཅི་ཟེར་ཨིན་ཅི་འཐུང་ཨིན། གོ་མ་བཟོ་གྲྭ་ཁྱོང་ན་གོ་མ་ཚོང་ཁྱོང་ན་50,000་ཀ་རོར་50,000ཡི་ལོག་གི་འཆར་གཞི་ཁྱོང་ངད་མོལ་ལ་ནོག། ཏེ་ཙོགས་ཡང་10ཁྱོང་ན་ཏེ་ནེ་མི་60,000ཀ་བོ་ངས་སྔུན་མ་ཞུས། ཏེ་ཙོགས་པོ་10ལྡབ་ཡོང་ན་ལག་དྲུག་ཅིག་ཡོང་ན་ཏེ་ནེ་ཨ་དོན་རྩ་བང་འགྲུབ་ཅེས་ཨིན་ནོག། ཨི་དོན་རྩ་བང་ཚོང་པ་གུན་ལ་ཚོང་ཐོབ། མི་གྲངས་ཀ་ནེ་ཀ་རུ་ཧྲེས་གཏོང་རྒྱ་གར་ཙོགས་གྱུར་ཅུག་ཟེར་ཁན་གུན་ལ་ཏེ་བང་འདོད། འོ་ཨི་ཉིས་ཀའི་ཀེ་ནེ་ང་ཏང་ཤང་ཅོ་གོ་ཤེས་ནོག། ལ་དྭགས་པ་འུ་སྐྱོང་གུན་ལ་ཕི་ལོག་པའི་ང་ཏི་ཕི་ཡ་བསམ་པ་སལ་ཅེས་མེ་ནོག། ང་ཏང་རང་ངི་རང་ངི་ཕི་ཡ་བསམ་པ་སལ་ཅེས་སི་ཕི་ཡ་རྒྱ་གར་ར་མེ་རྩ་ཁྲིམས་སི་ནང་ཨི་ཙོགས་སི་ཤེ་ཌུལ་ཅིག་བཅུག་སྟེ་ང་ཏང་རིལ་ཏེ་བཏང་ན་ཏེ་ནེ་ང་ཏང་ཚང་མའི་ཕི་ཡ་མ་དྲི་བ་ཞིག་མ་ཧ་ལ་ཤེས་སི་སྤེ་ར་ཞིག་ཆ་ཅེས་ཨིན་ནོག། ཨི་བེ་ཀ་ཐུགས་བསམ་སལ་ལ་མཛད། བརྟག་དཔྱད་ཅོ་འ་མཛད། ངའི་སྤེ་ར་བེ་ཀའང་སྐྱོད་ད་མ་མཛད། ང་ཏང་ཁྲིམས་སི་མཁས་པ་གུན་ཉམ་པོའང་བསྟུན་དགོས་ཤེས་ཨིན་ནོག། ཨིན་ནའང་ང་ཙམ་ཞིག་བརྟག་དཔྱད་ཅོས་ཏེ་རྒྱུས་སོང་། ཡུ་རྒྱུས་ཆ་རུག་བྱང་ཤར་རི་ཡུལ་གུན་ནེ་ཀེ་ནེ་ངས་མང་པོ་མཁས་པ་བསྟུན་པིན་ཇུ། ཏི་རི་པུ་རའི་ཀ་མི་ཤི་ནར་སེ་ཀེ་ཊ་རི་ཞིག་ནང་ཉམ་པོ་ང་དང་ཅིག་སྤེ་ར་ཆ་ནང་ཉམ་པོ་ཊེ་ལི་ཕོན་ཁ་པར་རེ་ཀ་ཁོང་ངི་མོལ་ལ་རག། ཨི་ཙམ་མོལ་ལ་རག། ཁོང་ངི་སིགས་ཤེ་ཌུལ་ལི་ནང་ས་སྐྱ་དེ་སྲུང་སྐྱོབ་ད་ཕུད་ད་མཛད་དང་། ལ་དྭགས་ཅི་ཟེར་ང་ཏང་ས་སྐྱེས་མན་ཁན་ལ་དྭགས་ལ་ཨིན་ན་ལ་དྭགས་པ་མན་ཁན་ཅིག་གི་ས་སྐྱ་ཉོ་ཅེས་སི་སྤེ་ར་ཕུད་ད་མཛད་དང་ཏེ་བོ་ད་ཁྲིམས་ནང་འགལ་ཁན་ཐེ་ཡ་ནོག། སིགས་ཤེ་ཌུལ་ལི་ནང་ཡོང་ང་ཡོང་། ཕི་ལོག་པ་ཞིག་གི་ལ་དྭགས་པའི་ཀེ་ནེ་ས་སྐྱ་ཉོ་ན་ཏེ་བོ་ཁྲིམས་སི་ནང་ཐེ་ཡ་མ་ནོག། འགལ་ཁན་ཐེ་ཡ་ནོག། མ་ཚད་ཀ་ཟུག་ཞིག་ག་གལ་ཏེ་ཏེ་བོ་ཅོས་བཏང་ན་ཏེ་ནེ་ཁོའི་ཕྲུ་གུའི་ཨ་བ་བེ་བཙོངས་ཏེ་ཡོད་ན་ཕི་ལོག་པ་ཞིག་ཕྲུ་གུ་བེ་ལོགས་ཏེ་ཁྱོང་ཉན་ན་ནོག། ཁྲིམས་སི་ཕྲུ་གུ་བ་ཡ་ཏོ་ཅོ་འ་ནོག། ཁོང་ངི་མོལ་ལ་རག། ང་ཞའི་གོ་ཝར་མེནཊ་ལ་ལས་ཅིག་ཅིག་ཆེན་མོ་ཞིག་འོ་ཡོ་ཡོང་ངད། སུ་ཀ་དེ་ནོར་ཏེ་ ཁོང་ངི་ཀ་ནེ་གོབ་སྐོར་ཏེ་སུ་ཞིག་གི་ས་ཀྱད་ཁྱེར་ཏེ་ཡོད་ན་ཕི་ལོག་པ་ཞིག་དེ་ཚང་མ་ལོགས་ཏེ་ཁོང་ང་ཡང་གོ་མ་ནེ་བཏང་ཅན་ཨི་ཙམ་བརྟན་པོ་སྲུང་སྐྱོབ་ཡོད་མོལ་འདུག། སིགས་ཤེ་ཌུལ་ལི་ན་ས་ཀྱད་ཕི་ལོག་པ་མི་བཏང་ཅེས་ཟེར་ཧ་ལེ། ལས་སི་ཐོག་ནེ་ད་100%་པོ་ཡུལ་ལི་གཞོན་ནུ་གུན་ལ་ལས་སྣ་སྐྱོབས་ཏེ་ཨིན་མོལ་འདུག། ཏེ་ནེ་ཁོར་ཡུག་ཏེ་ནེ་ཤེས་རིག་ཅི་ཚང་མའི་སྲུང་སྐྱོབ་པའི་ཕི་ཡ་མིང་ནང་ཅོས་ཏེ་ཨིན་ན་ཏེ་ནེ་ང་ཏི་ལ་དྭགས་སི་ནང་50%་མན་ 96%་པོ་ཤེ་ཌུལ་ཊྲའིབ་ཡོད་ན་ཏེ་ཙོགས་ཡོད་ཁན་གུན་ནི་ཕི་ཡ་སིགས་ཤེ་ཌུལ་ཅོས་ཏེ་ཡོད་ན་ཏེ་ནེ་ཡང་ང་ཏང་ཡུ་གོ་ཤེས་མ་ནོག་གི་ཡུ་ཡོང་ན་ནིང་པན་ཅ་ཡད་ཆ་ཅེས་ཨིན་ནོག། ཡུ་ཡོང་ན་ནིང་ཧིལ་ཀའུན་སིལ་ཆ་ཅེས་ཨིན་ནོག་ཟེར་ན་ང་ཏང་ཧ་གོ་གོ་ཤེས་ནོག། ཨི་སྐད་གུན་ནི་རྒྱབ་ནེ་ཡང་དབང་ཅིག་ཡང་ཤེད་ཅིག་ཡོད་དེ་ནོག། མེན་ན་ང་ཏི་རི་མི་གུན་ནི་ང་ཏང་ང་སྲུང་སྐྱོབ་གོ་ཤེས་མ་ནོག། ང་ཏང་ཏིང་ཏིང་ངི་སྐྱིལ་ལ་ཕིང་ན་མང་ང་ཕན་ཅེས་ཨིན་ནོག། ཀ་ཟུག་ག་མོལ་ཉན་ཨིན་ན་ལེ། སོང་པ་ཨི་བོ་ཐུགས་བསམ་སལ་གོ་ཤེས་ནོག། ངའི་དབུ་སྐྱོང་གུན་ལ་ཐུགས་རྗེ་མཛད་དེ་ནང་རྟགས་མཛད་ཞུ་ཅེས་རག། BJP དབུ་སྐྱོང་གུན་ལ་ཁ་སྐར་ཨི་ཏུས་སི་ཀ་ཉེ་ཞ་ཏེ་ནེ་ཚོང་ངི་སྡེ་མ་ཆེན་མོ་ཆེན་མོ་ནེ་ཀ་རོར་མ་ཚད་ཀ་རོར་སྟོང་མང་པོའི་ཁོ་ཅི་ཟེར་ཨིན་ང་ཏང་ནབ་སང་སལ་ཉན་ཅེས་ཨིན་ནོག། ཉེ་རང་ངའི་ཨི་བོ་ཅོས་ཏང་ཨིན། ཉེ་རང་ངའི་ཨི་བོ་བཏང་སྟང་ཨིན་ཟེར་ཁན་ཟེར་ན་ཁོང་ངི་ཕི་ཡ་ཨི་ཏུས་སི་ཀ་མ་སྤེ་ར་ཆེན་མོ་ཨིན་ནོག་ལ་དྭགས་ཐོབ་ཅེས་པོ་ཧ་ལེ། སོང་པ་ཨི་ཚང་མའི་ཀ་ནེ་ཉེ་ཞའི་ཧུ་ཤར་ཅོ་ཨ་མཛད། དག་ས་ CSR ཟེར་རིན་ཅིག་དང་པེ་ནེ་མང་པོ་བཏང་རྒྱུ་ཡོང་ང་ནོག། སྟོང་མང་པོ་ཨི་རུ་ཏོང་སྟོང་མང་པོ་ཉེ་རང་ཁྱེར་ཟེར་རིན་ཅིག་དང་ཏེ་ཚང་མ་ནེ་ཤང་ཅོ་ཨ་མཛད། ང་རེ་བ་རག་ཉེ་ཞ་ལ་དྭགས་སི་དབུ་སྐྱོང་སོང་པ་ནེ་ལ་དྭགས་པ་དང་པོ་ཨིན་ཀ་ནེ་ལམ་བཟང་པོ་བེ་ཀ་ངན་ངུན་མའི་ལམ་བེ་ཀ་འགྲུལ་ལ་མཛད་ད་འགྲོ། ཨིན་ནང་ངེ་ཤང་སྐུལ་ཏེ་ཨིན། ཨི་ཚང་མའི་ཀ་ནེ་ནང་ང་མཛད། ཨི་ཙོགས་ཆ་ནང་མཉམ་པོ་ཏེ་ནེ་ལ་དྭགས་པོ་སྟོར་ཏེ་ལ་དྭགས་སི་མི་གུན་སྟོར་ཏེ་གོ་ས་ཞིག་ཡ་རྒྱུ་ནོར་ཞིག་ཐོབ་ནའང་ཏེ་བོ་སྟིང་ཞིན་ནེ་ཕི་ཡ་ཕན་ཅེས་མ་ནོག། ཚང་མའི་སང་རིན་ཅན་ནོར་བོ་དབུ་སྐྱོང་ཞིག་གི་ཕི་ཡ་རང་ངི་མི་གུན་ཨིན་ནོག། རང་ངི་ཡུལ་བོ་ཨིན་ནོག། ཡུལ་བོ་ནང་མི་གུན་ཡལ་ཏེ་གོ་སའི་ནང་ནོར་ཞིག་ཐོབ་ན་ཐོ་རེ་ནངས་ལ་ཉེ་ཞ་ཏེ་བོའང་རིན་མེད་ཚོར་ཏེ་འགྱོད་དེ་ཤི་ཅེས་སི་སྤེ་ར་ཆ་ཅེས་ནོག། ཏེ་ཕི་ཡ་ལ་དྭགས་སི་དབུ་སྐྱོང་ཚང་མ་ལ་ཉན་ན་ཉེ་ཞའི་ཅི་ཉན་ཁན་ཤུགས་རྒྱབ་པ་མཛད། མ་ཉན་ན་རང་ངི་པར་ཊི་ནང་ཀ་ཟུག་ག་ཞུ་ཨིན་ཀ་ཟུག་ག་མོལ་ཨིན་དཀགས་པོ་ཆ་ན་ཏེ་ནེ་མོལ་ཁན་གུན་ལ་མོལ་ཅུག་ག་མཛད། ཏེ་བོ་སློབ་ཕྲུག་ཨིན་འགྲོ། ཏེ་བོ་ང་ཙོགས་སི་མི་གུན་ཨིན་འགྲོ། ཏེ་བོ་ཨོ་པོ་ཟི་ཤན་ནི་པར་ཊི་ཨིན་འགྲོ། པར་ཊི་ཞིག་ག་ཀེན་ནེ་ཀ་ཟུག་ཟེར་ར་ཏེ་ན་འོ་རང་ཟེར་གོས་ངེ་ཡོང་ང་མ་ནོག་སམ་མ་རག་ལེ། ཀ་ཟུག་ག་ཀོང་རེས་པར་ཊི་ཡ་ཏུས་ཤིག་ག་ UT ཟེར་ན་ཁ་ཐོག་ནེ་འགྲིག་ག་མེད་པིན། ཧའི་ཀ་མན་ནེ་ UT ང་ཞའི་ལ་དྭགས་ལ་རྒྱག་ཇམ་མུ་ཁ་ཆུལ་ལ་བཏང་ཅེས་མན་མོལ་ལད་པིན། ཨིན་ནང་ཁོང་ངི་རྒྱབ་འགལ་ངོ་ལོག་ཅོས་ཏེའང་ལ་དྭགས་ལ་ UT གོས་ཨིན་མོལ་ཨིན་ཅིག་དང་དིས་ཏེ་སལ་ལད་པིན། མེ་ནི་ཕེསྟོ་ནང་ཅུག་གད་པིན། ཏེ་ནེ་ BJP ནང་དེ་རིང་གལ་ཏེ་སིགས་ཤེ་ཌུལ་མི་བཏང་ཀེན་ནེ་མོལ་ལད་ནའང་ཏེ་ལ་དྭགས་སི་ BJP བོའེ་རང་ངི་ཡུལ་ནང་རང་ངི་མི་གུན་ལ་བསམ་པ་སལ་ཏེ་ང་ཞ་ཡུ་གོ་ཤེས་ཨིན་མོལ་གོ་ཤེས་ཨིན་ནོག། ཏེ་ཙོགས་སི་ང་ཏང་སྟེནཌ་གུན་ནན་ཏེ་མ་ནེ་ལ་དྭགས་པོ་སྐྱོབ་ཉན་ཅེས་མེ་ནོག། ང་རེ་བ་རག་ང་ཏི་དབུ་སྐྱོང་སུ་ཚང་མའེ་ལ་དྭགས་དུན་ལ་བོར་ཏེ་ཐུགས་བསམ་སལ་ཨིན། ཡང་ཨི་ལོ་སོ་མ་བོ་ཏན་ཏན་ལ་ལོ་བཟང་ཞིག་སུས་ཏེ་ཟེར་ཅེས་ཡང་གོ་མ་ནེ་ཆེན། ལོ་ངན་ཞིག་སུས་ཏེ་ལོ་བཟང་བོ་རྒྱབ་པ་སྐྱུར་ཏེ་ཟེར་ཅེས་ཤིག་མི་ཆ་ཟེར་པའི་རེ་བ་ནང་མོས་ལབ་ཨིན། སུ་ཀ་ལ་མཐོན་པོ་མ་མོ་སོང་སྟེ་ཡོད་ན་ང་དགོངས་པ་སལ་ལ་མཛད། སེམས་ཤུགས་ནང་ཁྲག་རླུང་ངི་ནང་སྤེ་ར་སྣ་ཚོགས་ཤིག་བིང་ང་རག། ཨིན་ནང་ཏེ་བོ་ལ་དྭགས་སི་ད་དེ་ཕི་ཡ་མེ་ནེ་ཡང་རང་ངི་ཐོབ་རྒྱུ་ཅང་ངང་མེན་ཇུ། ཇུ་ལེ། ཐུགས་རྗེ་ཆེ།